ክመ እለ ሐበርናኩም፣ ዒድ አልፈጥር ሰንበት ዐባይ ቱ። አዜ ሓይሳም ሙተቅብለትና ምን እሊ እንደ እትለ በለት እንደ ተለ ለቀርብ ታምም ጽበጥ ሸርሕ ዳር አልእፍተእ ወሽኡን እስላምያ ቱ። ከታብዑ። وبمناسبة حلول عيد الفطر المبارك ندعو الله تعالى أن يتقبل صيامنا وقيامنا وصالح أعمالنا። ሓይሳም ወሓይሳት፣ ናይር ዒድ አልፈጥር እብ ፈርሐት ወሕሽመት ንትከበቱ እንዴ ህሌና፣ እትለ ኢንቡር ተየልል ሰበት ህሌና፣ ገሌ እብ ሰበት ቀዋኒን ዒድ አልፈጥር አልሙባረክ እግል ነሐብር ላዝም ቱ። ሐቴ፣ ተጀምዕ ዲብ መደረት ሕማም ኮሮና ለለአበጽሕ ሰበት ቱ፣ እግል መንገፎነ እበ ለከስሶም ጀሃት ለፈግረ መምርሕ አስክ እለ ለአተላለ ሰበት ሀላ፣ ረደ ረቢ ሰበት ቱ፣ ሰላት ዒድ ዮም ዓመት እት ሜዳን እብ ሕበር ልግበእ ወብዕድ አካናት ፍቶሕ መሳጅድ ወጀዋሜዕ እግል ንትሰሌ ኢኮን። ክልኤ፣ ሕክም ሰላት ዒድ። ስነት ሙአከደት ታመት ገብእ እት ህሌት፣ ምድር አክል አድሕድ ክምሰል ጸብሐ በህለት ጸሓይ ክምሰል ፈግረት ሐቆ ሰር ሳዐት ንትሰሌ። እብ ተውቂት አስመረ ህዬ፣ አስቦሕ ምን ሳዐት 6:24 ተአነብት። ለተምም እቱ ወቅት ህዬ፣ አስክ ቀደም ሰላት አድህር ቱ። ሰለስ፣ እብ አሳስ ሱነት ወዲብ መደት ደሐን፣ ሰላት ዒድ ዲብ ጋድም በራር እብ ሕበር ልትሰለዋ። ክልኤ ረክዐት ሐቆ ሰላት ምንመ ልትነስአ፣ እትሊ ወክድ ጎነ ላኪን ምስለ ለህሌት ሓድረት ሓለት እግል ትግበእ ኢትቀድር። ሰላት ዒድ ዲብ ቤትነ ወእብ በይነ እብ ጀማዐት ልትቀደር ሚ ኢኮን ለልብል ሰኣል፣ ልትቀደር ላኪን እምበል ክጥበት ገብእ። አግቡይ ሰላት ዒድ። ክልኤ ረክዐት ክምሰል ለገብአት ሰላት እነሲ፣ ላኪን አዛን ወእቃመት አለባ። እምበሌሁማ ተካቢር ብእታ። መትሰልየት ተካቢር ወዱ ወሐቆ ደዓ እስትፍታሕ ቀርኦ ወዲብ ደንጎባ ሰቦዕ ወክድ ተክቢረት ወዱ። እንደ አትለው ህዬ፣ አልፋትሓ ወለገብአት ሱረት እብ ክርን ውቅል በሀለት ጀህረን ቀርኦ። ካልአይት ረክዐት ህዬ፣ ሐምስ ወክድ ተክቢረት ወዱ ወአልሐምዱ ወሐተ ሱረት ቀርኦ። ቀደም ሰላት ዒድ አልፈጥር፣ ክም ተምረት ልግበእ ወነብረ ብዕደት ምንዲ እነሲ፣ ስነት ልትሐሰብ። አርበዕ፣ ተክቢረት። እት ዒድ አልፈጥር፣ ምዕል አክር ረመዳን ጸሓይ ሐቆ ወድቀት፣ ምሴት ፈርወንተር ዒድ እብ በይነ ልግበእ ወእብ ሕበር፣ ክርነ እንደ ወቀልና አስክ ፈጅሪትለ ዒድ ወቀት ሰላት ተምም፣ ተካቢር እግል ኒደ ፍቱይ ቱ። ሰላት ክምሰል ትሰሌና ለተካቢር በጥር። አግቡይ ተካቢር ህዬ፣ ሰለስ ዶል አላሁ አክበር ሐቆሃ፣ ላኢላሀ ኢለላህ እንደ አትሌና፣ ክልኤ ዶል አላሁ አክበር እንደ እንቤ፣ እብ ወልላሂ ልሐምድ ነአከልስ። ብዕድመ እግል ልትወሰክ ቀድር። ሐምስ፣ ዘካት አልፍጥር። እት ፈርወንተር ዒድ ወአምዕል ዒድ መሳሪፍ ርሑ ወናይ ጼዋሁ ለመልክ ነፈር፣ ኦሮት ሰዕ ምነ እሉ በልዕ ወዲብ ድዋራቱ ክም ነብረ ልሙድ ምነ ላቱ እክል እግል ለአፍግር ላዝም ገብእ ቱ። ሰዕ ለበህለት ዐውል 3 ኪሎ ምን እክል እት ገብእ፣ ክም ምክያል ርብዒት በህለት ቱ። ዲብ አስመረ እብ ዐውል ሽንራይ እግል ለአፍግሮ እግለ ለሐዙ፣ ናይ ክል ነፈር ንኡሽ ልግበእ ወዐቢ፣ ተብዐት ልግበእ ወእንስ፣ 45 ናቅፈ እግል መስኪን ለሀይብ። ዝያደት ለ45 ናቅፈ ለወሰከ ህዬ፣ ላመ አጅሩ ትወስክ። ምን አስመረ በረ ለነብሮ መዋጥኒንመ፣ እብ መጆብለ እት ባካቶም ለሀለ ዐውል እክል ለአፈጉረ። ለትትሀየብ እቱ ወቅት ህዬ፣ አክር ረመዳን ጸሓይ ክምሰል ወድቀት፣ አስክ ቀደም ሰላት ዒድ እግል ነሀበ ብነ። ቀደሜሁመ እግል ነሀበ ልትቀደር። ምን ሰላት ዒድ ወሐር እግል ነአክረ ላኪን ክራሀት ትትሐሰብ። አምዕለ ዒድ ጸሓይ እንደ ኢትወድቅ ሀብናሀ ምን ገብእ ዘንብ አለብነ። አምዕለ ዒድ ግረ ውድቀት ጸሓይ ሀብናሀ ምን ገብእ ላኪን ዘንብ ብዲበ። ምናተ፣ ዘካት ዒድ ፍጥር ኢትተርፍ ምኒነ፣ እት መቅጠነ ክም ዴን ጸኔሕ፣ ወሐር ዲብለ እንረክበ እቱ ወክድ እግል መስኪን ነህይበ። ስስ፣ ሓይሳም ወሓይሳት፣ አሌላት ዓያድ ወፈርሐት ቱ። ለወቀት ዕባደት ወጣዐቱ እግል ኒዴ እቱ ሰበት እንቀድር፣ ለእንፈርሕ እቱ አምዔላት ቱ። ቀደም እላ፣ ዲብ አያም ዒድ እንወድዩ ለዐልነ መትዓያድ ወበጽሐት ሕድ ሰበት ሐልፌና፣ አሰፍ እግል ልሰመዐነ አለቡ። ምን ኩሉ አምዋልነ ለትቀሌ ዐቂብ አርወሐትነ ምን ለዐል ኩሉ ሰበት ልትሐሰብ፣ ገበይ ብዕደት ንሕዜ። ዘበን አዜ ለከልቀዩ አብካት ተክኖሎጂ እቡ ልእከት አሰናይ ዒድነ እግል ንሽረሕ ወንልአክ እንቀድር። ረቢ ምን አዝመት እሊ መረድ ክምሰል አፍገሬና፣ ግረ እላመ ዓያድ ብዞሕ ቀደሜነ ጻንሕነ ሰበት ሀላ፣ ክም ምራድነ እግል ነዐይዱ ቱ። መምረሕ ሐቆ ኪድነ ላኪን፣ እግል አርወሐትነ ወአርወሐት ብዕዳም ዲብ ሕማም እንሸምም ህሌነ በህለት ቱ። ረቢ ኢሊደየ ለኢኮን፣ እት ሞትመ እግል ንብጸሕ ወነአብጽሕ እንቀድር። ኩሉ ከሳይር ለአቀብል፣ ከሳር አርወሐት ላኪን በደል አለባ። እግል አምዔላት ሑዳት ሰብር ንውዴ። እሊ መረድ ክምሰል ጊማይ እግል ልትገልጸጥ ቱ። ደርስ ብዞሕ ለእነሲእ ምነ ድግም እንደ ገብአ እግል ልጄቀቅ ቱ። እግል ለሀርሱ ምኒነ ህዬ እት ረቢነ ንትድዔ። ሰብር ወሐምዴሁ ህዬ ሴፋነ ኒደየን። ምን ልብና ዲብ ረቢነ ነአተድዔ። ረቢ እግለ ለለዐብዱ ወረምቁ ፈቴ። ለሔሰት ዕባደት ህዬ መትጸባር ፈረጁ ሌጣ ታ። ወሰቦዕ፣ ፈርሐት አጀኒት ዲብ ዒድ ጌዳን አለባ። ዋልዴን እግል አጀኒቶም ዲብ ቤቶም ሓጃት ፍንቱይ እንደ ወደው እግሎም፣ ፈጊር ከደን ክምሰል ልትረስዕዉ ሊደዎም። እግለ አጀኒት ለልአተግንዕ ሓጃት ምን ዋልዴን ወለዐል ለልአምሩ አለቡ። እት ገጾም ለገብአ ልግበእ ከሊማት ወመዋዲት እኩይ ምኑ ንትደገግ። እትሊ ዒድ እብ ሕግላን ወይትምነ ለደምዐው አጀኒት ክምሰል ህለውመ ኢንትረሰዕ። ፈርሐት ዒድ እት ክል ነፈር ወቤት በጽሕ ዲብ ህሌት ቱ ታመት ለትገብእ። ሰበት እሊ፣ እግል የተይም ወሕጉዛም ንስዴ። እት ደንጎባ፣ ዲብ ቀበት ዐድ ወካርጅ ለነብር ሸዐብ ኤሪትርያ እብ ዓመት፣ እግል ምስልሚን ህዬ እብ ፍንቱይ፣ አሰናይ እትሊ ቃሊ ዒድ አልፈጥር አብጽሐና እምብል። ክምሰሌሁመ፣ እግል ኩሎም ቅዋት ድፋዕ ኤሪትርያ ወኩሉ ሙስልም ሸዐብ ዐለም፣ ዒድ ኬር ወበርከት ዲብ ንተምኔ፣ ቃልየት ዐድና እግል ልሕጀብ እግልና፣ ወለህሌነ ዲበ ሰላም ወመስኩበት እግል ልዕቀብ እግልና፣ ንትደዕ ዲቡ። ዒድ ዮም ዓመት፣ ምስል 29ይ ዒድ ሕርየትነ ልትዓየድ ሰበት ሀላ፣ ክልኤ ፈርሐት ጋብአት እግልነ ህሌት። እብለ መናሰበት እላ፣ እግል ሸዐብ ወሜርሐት ኤሪትርያ አሰናይ እትለ አብጽሐና እምብል። እግላ፣ እብ ቅድረት ረቢ ምን ሕማም ኮሮና እንደ ትሻፈው፣ አብያቶም ለዔረው መዋጥኒን፣ አሰናይ ዓፌኩም እት እምብል፣ ኩሎም ሐማይም እግል ለዓፌ፣ እግለ እብሊ ሕማም እሊ እት ለትፈናተ አማክን ዐለም፣ ስርሐ ቀብር ሰኒ ለኢረክበው ረቢ እብ ረሐመቱ እግል ልግንሖም፣ እግለ ዋጅብ አትሳጅዖት ወረቢ ልርሐም ምን አዳመን ለኢረክበየ ዓኢላት ኤማን ወሰብር ምን ረቢ እግል ልርከባሁ እት ንተምኔ፣ ኩል ዓም ወእንቱም ብኼር። አስመራ፣ 29 ረመዳን 1441 ህጅርያ ወ22 ማዮ 2020 ሜላድ። والسلام عليكم ورحمة الله وبركاته. ዐቦት ገጽ ቀደም፣ ዕቤታን ወጠን፣ አክያር እግል ትጭቀም፣ ሙነት እግል ትትበን።